አቤንቱት አፎኬታ በጋራ ወላይታ ሶዶን ባንኬት እትዳ ዳቧነት ኢሊያ ፋብሪካይ ናኡሻኔ ተመነቸ ሹማሩ ተታላይ ታዱ በላግና ተመነ ኢቻሻን አንጀቲ ዲኦሶ ዶሜ ዳባግዲ ኮኔ ዱማቱማ መቶቱ ጋሷን ሃኦሶይ ግዷነ ቂዶ ጌካ ዶገቴና ኢሲገላሳን ሄዙጤቱ ሻኡ ዳቧኔ ኦይዱጤታኔ ላተሙ ኩንታሌ ኢሊያ ሙሩትሳና ዳንደያ ሃ ፋብሪካይ አጋፔሲንታ ሙሩታ ያሰናን አዱሳ ወዲያሲ ሙሩትሳና ዳን ከሴቲያ ጊጎ ባይ ፖለቲ ዲኦሶ አኮ ገሊዶ ጌካ ኦደቲስ ፋብሪካይ ሙሉ አክመም ወይ ኩመታ አብያን ኦሷ ዶሜ ወደን እሲጋላሳን ላተመኔ ኦይዱ ሰዓት ያግዶም ሄዙ ጤቱ ሻውዳቧ ሙሩቲሴስ ጢልያ ጋጽያ ፋብሪካ ይቃሲ እሲጋላሳን ወይ ላተመኔ ኦይዱ ሰዓት ያግዶም ኦይዱ ጤታኔ ና ላተሙ ኮንታሊያ ጋጽስ ጊዮባ ሄጋ ኦሷ ኦታናሲ ኮሽያን በሲያራንቻይ ጣጢ ዋጢን እስጤታኔ ላፑን ተመነ ሄዙ ኤራንቻ ኮሽስ ዶሚዲ አሳስ እስዮ ጋፔ ግግዲ ዶማና ጊዮ ሃልቾ ማላንጋ ታኪዳ ግዶሽ ሃቺ ጋላ ሳንቀሲ ሄዙ ባይዚዮ ኤቀታቱ ወይም ሄዙ ሹቻ ሃቺ ዶሜታ ኦታኖ ዶሚዳ ኦይዱቴተን ላተም ኮንታለ ግዲ ያጋጫና ዳንዳዮ አቂሜዴስ ማሽን ያቂሜ ጊዮጋ ሄጋ ባርካ ላይዲ ሲክዲ ጋጭዲ አቀረበና ሃሽሽና ሲደንደዩ አቅሜ ላቦኬታ ሲኒ ሲንደኬታ ሲደስ ኦሶይ ሲሚሪ ካፍካፍጊ ኦቲዮዴ ሄዙ ዙሪያ ኦተናጊ አላማ ይደስ ሄዙ ዙሪያ ኦተና ድንዲ አላማ እሲሲ ቦታዮ እሸተመኑ ኦይዱ ሰራተኛ ኮሽስ ሃ ፋብሪካ ኮግሊ ዳጊስቴ ኡከቲዲ ዳቦኪያና ጋካናሽ እንደየው ባባይ ዘማና ማሽነቱ ነው ሰቲዮጌ አሳወልቃ ግዲን ወዲያ ከመናጌ ኦደቲስ ጊስቴ ዳቦኪያናሽን ኮይሮ ግስቴ ገበሪያፕ ይስሚን ገለባ ሹቻነ ሐራራ በቃ ሲንዲያፈ ላይተስ ሻኪ ማኪዲ ጋጨተስ ጋጪ ድዳሞ ጋጪ ሲሚወደ ሚዛዮ ጣቀመት ወይ ሚዘሚው ፑሩሽካ ጌተት ያገኪስ እሲ ጤቱ ኮንታለ ሲንዲያፈ 78 ኪሎ ወይ ላፑን ተመነ ሆስፉ ኪሎግራም ግዲያ ዱቄቴ ኬስ ሃንኮ አትላጌ ሚዛ ጠቀመቱ ዋግደስ ሲንታውቃ አክዲ ቢዮዴ ሀሳሚንታ ግዶም ዱማ ዱማ ዘልዮ ዳቧ ጋትዮ ሶሆታ ሁላይ ዲዲዮ ሀኖታ ዲዮ ግሸታሴ ጮራ አሳይ ስፔደዮ መኖረ ሄራንካ ባሲዲ ደሪያሲ ጋታና ጊዮ ባካ ሀልቺ ዲዴቴስ ሄጌካ አማታ ጊዜያን ጋትዮ ባግደስ ያኔ ግሾ ጣጢ ዋጢን ሀኦስዋ ኢባ ወዲያ በስሪ አጊጋና ጊዮ ሃኖታን ደንዲበና ጋ ድሬካ ራና ኮሽዮ ግሸታስ ሃኢዳ ቦነት ኢሊያ ሙሩትሲዮ ጋ ዶሚዳ ሃ ፋብሪካይ ጉተሚሻን ባናይሲ አድሪያሳ ከሄጎ ዮጋ ዮቲዳ ወላይታ ሶዶን ባንደ ያጌቲ ሃ ፋብሪካይ ግዷን ኦሶ አይሰናና ዱሳ ወዲያ ሲያጋዛና በስዮ ጋ ካ ማላቲ ዶሶና አራሳኒ ተሙ ብራኪ ጌ ያ ቻሹ ብራ ጊዲዮ ጋ በአደታንያ ሰራካ ሻሚያ ጌ ተጋዳን ዋጋ ቀነሲዮ ጋር በጣም ሎ ጊዜው ጋር ዳኒ ሀራቲካ ይዲ ሸማናስ ያኑ ዳቢያ ኩኑ ዋጋ ቀነሲዮ ግሾኑ ናቱስ ወንታራ እክድ ባና እቲ ቀነሲዲ ዳቢዮ ነው ይዶ ወደስ ከጦሲ ሞካውተ ተኑሲ አረባ ጋራ ኑ ሀጋና እንጀ ባንጀ ባ ኮፒያ ባዲያኮ ሎ ታ ዳቦ ሸማናው ዋቹ ጉራ እንደንደራ ዳቦ ይበዘትስ ግን ሸማናው ያስ ሸማናው ይን ዳቦ ጥራት ዲያጋ ጤላስ ቅርንጫፍ በባሳን ካር ዶይሪ ሀኒዳን ኑና ኡፈሲያ ጋ ሀጋዳን ቀጠለያ ገዲኮ ኑ ህብረተሰብ ኡባይ ኡፈትሪ ጠቀመቶ ጋ መሰትስ ሙሳፋራን ዳቦ ዶይቲ ዶገ ኬሂ ሎኦ ሀረሳን ሱይቃ ኑኒ ሻሚዮ ዳቦፔ ሀጋን ባይሲያ ዳቦ ሱይቃን ባይዚዮ ገቶፔ ኬሂ ሎ ግራሚያን ካያው ዴጤስ ሀረሳን ሱይቃን ባይዚዮ ዳቦ ኪብደቴ ከባ ግዶን ዳቦ ዮ አሾይ ከባ ሀቂቃ ደግሞ ሀቂ ግዴና ሀረሳን ከማርካቶ ሀረሳን ከመሸጫ ቦታ ሎይቲ ዶይቲ ቀጠለና ማላ ሃ ፋብሪካ ይደሪያ ሳይጉ ተሚሻን ዳሩ ዳቧ ሻሚዲ ጎየተናዳን ከሂ ማዲያ ባግዲዮ ግሻሲ ሲንታፔካ ዳቧነ ጤሊያ ሙሩትሲዮ የሷዲቺዮ ጋር ጠላ ግደናን ባዚዮ ሶታ ካሲዲ አምባንደ ያው ባይራታ ጋታናው ሀልቸቲ ዶጌካ ማላተቲስ ሃ ፋብሪካ ሞቴ ካውሻቸ ኩሻ ወይቂዲ ኑካታሚያካ ተማንዳ ጋፊ መረያ አመራሬ ከኡባይ ከኑኒ ኡሻቻ ኩሻን ወይቂዲ ሃ ጉዳ ካለታናነ ኦታናጊዮ ሃልቾ ወይቂውትራ አይ ሙለሳ ሙደቀበሊያ ጋቲቺ ቦኮ ኤጋ ጋታና ሲሳሚንታ ግዶን ኡባሳ ጋታናጊዮ ባካ ቆፒዶ ግሾ አሳይ ሃጋ መተመጣጣኝ ዋጋኑ ሺሺዶ ግሾ
shamiri goetana rangiyo baganas ha imruta domida walaita soddo dabonet illia fabrikai sintapeka oso agidone senan adu saudia sidreya sa gazanasi ha fabrika sikoshia gistene hararabatika e sora komana besiogeka odettis.